ତ ଫ୍ରେଣ୍ଡ, ଆଜି ପୁରାପୁରି ମୁଇଁ ବହୁତ, ପୁରାପୁରି ବହୁତ ଖୁସରେ ଅଛେ ଜାନଲ। ଆଜି ସେ ଦିନ ଆସିଗଲା, ମୁଇଁ କହିଥିଲି ନା କାର ଗୁଟେ ନେବି, ଘିନମି ବୋଲି କରି କହିଥିଲି କିନି। କାର ଆଜି ଘିନୁଛେ। ତମେ ଭାବୁଥିବ ଏତ୍କି ପଇସା କେନ୍ତି ଆନଲା ବୋଲି ଭାବୁଛ ନା, ଭାବୁଛ କିନି? ଖୁବ୍ ଟଙ୍କା ଖର୍ଚ୍ଚ ନାଇଁ, ଖାଲି 5 ଟଙ୍କା, ସେ 5 ଟଙ୍କିଆ ଜିନିଷ ଦିଅ। 5 ଟଙ୍କା ଇଟା ଘିନିଛେ, ଏଥିରେ ପୁରା ଗାଡ଼ି ପୁରସି, ପୁରା କରି କରି ଛୁଟମୁ ଏନେକେ ବାହାର କରସି। ଅସଲିଟା ଆମେ ଘିନି ପାରସି, ଅସଲିଟା ତ ଆମର ଜୀବନ ଥି ବି ଘିନି ନାଇଁ ପାରୁ କିନି। ଇଟା ଘିନମୁ ଆର୍ ପୁରା। ଭାଇ, ମୁଇଁ ଗୋଟେ ଟୁକେଲ ପଟେଇଥିଲି, ସେ ଟୁକେଲର ଗାଁର ନାଁ ହଉଛେ ଝିକି ଡଙ୍ଗରି। ମୋର୍ ଭାଇ, ମୁଇଁ ଗୋଟେ ଟୁକେଲ ପଟେଇଥିଲି, ସେ ଟୁକେଲର ଗାଁର ନାଁ ହଉଛେ ଝିକି ଡଙ୍ଗରି। ଶଲା, ତାକେ ପଟେଇ କର୍ ବଡ଼ା ଭୁଲଟେ କରିଦେଲି ହୋ ମୁଇଁ। ତାର୍ ବୁଢ଼ୀ ମା ଯେଡ଼େ ବେଲେ ବି ମୋକେ ଦେଖସି, ଶଲା ହୁର୍ସି କିନ୍ଦ୍ରି କିନ୍ଦ୍ରି। ତମ ବଁଶ ବୁଡ଼ିଲା, ତମ କୂଳ ବୁଡ଼ିଲା, ମରା ଘରେ ନଗେଇବ, ସୁଧିଆ ଘରେ ନଗେଇବ, ଦଶ ତୁଠ କରିବ, ନଅ କିରିଆ କରିବ। ଏ ରାଣ୍ଡେ, ଏ ପୁଅ ଖାଇଏ, ଆପି ପୋଛି ହେଲ, ଏ ଘଇତା ଖାଇ।